ཕྱག་འཚལ་ཕྱག་འཚལ་རྩ་བའི་བླ་མ་མཁྱེན། རྒྱལ་སྲས་པ་ཀུ་ལ་མཁྱེན་ཧེ། རྒྱལ་སྲས་པ་ཀུ་ལ་མཁྱེན། ལ་དྭགས་སི་ཕ་མ་གནས་བརྟན་པ་ཀུ་ལ་ཨ་ཧ། ལ་དྭགས་སི་ཕ་མ་གནས་བརྟན་པ་ཀུ་ལ་སྐུ་དྲིན་པོ་མ་ནེ་མི་བརྗེད་ཧེ། སྐུ་དྲིན་པོ་མ་ནེ་མི་བརྗེད། ཨ་མ་ཇུ་ལེ། དེ་ནས་དེ་རིང་ང་དང་སྐུ་གཤེགས་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་104་པ་ང་དང་འཁྲུངས་སྐར་དུས་ཆེན་སྐབས་ལ་དྭགས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས། དེ་ནས་སྐྱབས་རྗེ་བ་ཀུ་ལ་རིན་པོ་ཆེ་མི་ཚེ་སྐོར་ལ་ད་ང་དང་མང་པོ་ཙམ་ཞིག་ཞུ་དགོས་ཤིག་མེད་ད་ཡིན་ནོག། ཚང་མ་རྒྱུས་ཡིན་ནོག། ཙམ་ཞིག་ལ་དྭགས་སི་ཡར་རྒྱས་སི་ཕི་ཡ་ལ་དྭགས་སི་ཕྱིན་ཆད་དི་ཕི་ཡ་ཁོང་ནས་ཕྱག་ལས་མཛད་མཁན་ཀུན་ཅའི་ང་དང་རི་ལི་ཇེས་ང་དང་ཧེཌ་དི་ཚུལ་ལ་ཕྱག་ལས་མཛད་དེ་འགྲོ། ཡང་ང་དང་པོ་ལི་ཊི་ཀལ་ལི་ཌར་ཞིག་གི་ཚུལ་ལ་ལ་དྭགས་སི་ཕི་ཡ་ཕྱག་ལས་མཛད་དེ་འགྲོ། དེ་ལ་དྭགས་སི་མི་མང་སོང་ན་བརྗེད་ཅེས་མེད་ད་ནོག། དེ་ནས་དེ་རིང་ཁོང་ནས་འཁྲུངས་སྐར་དུས་ཆེན་ནི་སྐབས་ཡང་སྐྱར་ལམ་པོག་ཅིག་ཨི་ཏུ་ཟ་དེ་ནང་ཁོང་ནས་ཕྱག་ལས་རྒྱ་ཤན་མཛད་མཁན་ཀུན་ནང་ན་བོར་ཏེ་ངས་ཡང་སྐྱར་ལ་དྭགས་སི་མི་མང་སོང་ན་དེ་ནའོ་ཞུ་བ་ཡིན། གི་ང་དང་ཀ་ཟུག་ཞིག་ལམ་ལུགས་སྲོལ་ཅིག་སྐྱབས་རྗེ་བ་ཀུ་ལ་རིན་པོ་ཆེ་ང་དང་ཚང་མ་བསྟན་ཏེ་སྐྱོད། དེ་འོ་ནི་ཀ་བཞེད་མ་བཞེད་ད་དན་ད་བབ་ཤེས་སི་ད་རུང་ང་དང་བརྩོན་འགྲུས་མཛད་དགོས་ཤེས་ཡོད་དེ་ནོག། ཨིན་ཀྱང་གང་ངན་ལམ་པོ་ཁོང་ནས་ལ་དྭགས་སི་ཕི་ཡ་ལྟས་ཏེ་ཡོད་པིན། ཀ་ཟུག་གི་ཁོང་ནས་ལ་དྭགས་ལ་ཁ་ཆུ་ལི་ཡོག་ནས་བུད་དེ་ལ་དྭགས་སོ་མ་ཞིག་ཕི་ཡ་ཁོང་ནས་ངན་ལམ་ལྟས་མཁན་པོ་ང་དང་ན་ནིང་ 2019 སི་ནང་ང་ང་དང་འདུག། ང་དང་ཚང་མ་བསོད་བདེ་ཅན་གྱུར། བ་ཀུ་ལ་རིན་པོ་ཆེ་ལམ་བསྟན་མཁན་ནང་ངན་ལམ་བསྟན་མཁན་པོ་ང་དང་འདུག། དེ་རིང་ང་དང་ལ་དྭགས་སོ་མ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་སྟེ་སྟིང་ནས་ལ་དྭགས་སོ་མའི་ནང་ང་ང་དང་ཚང་མ་ཡོད་དེ་ནོག། དེ་ནས་ཨི་ལ་དྭགས་སོ་མའི་ནང་ཀུ་ག་ཀ་ཟུག་ངན་ལམ་ཅིག་བ་ཀུ་ལ་རིན་པོ་ཆེ་སྐུ་མདུན་ནི་ང་དང་ཚང་མ་བསྟན་ཏེ་ཡིན་པིན། དེ་འོ་ནི་ཀ་དན་ད་བབས་ཐུབ་ཅེས་པོ་ངས་ཁ་ན་དན་ད་བབས་དགོས་ཤེས་པོ་ང་དང་ཚང་མའི་ཕི་ཡ་མ་ཁག་ཅན་སོང་སྟེ་ནོག། དེ་རིང་ངས་དེ་ན་ཡིན་ང་དང་སྲིད་པོ་ཐ་མ་བོར་ཏེ་ལ་དྭགས་པོ་སྐད་ལ་ཁྱོང་ཅེས་སི་ཕི་ཡ་ང་དང་ཚང་མ་ལ་བསམ་པ་བཏང་དགོས་ཤེས་པོ་མ་ཁག་ཅན་སོང་སྟེ་ནོག། དེ་རིང་གཅིག་དང་གཅིག་ག་བར་ཆད་པོ་ཉུང་ངུན་མཛད་དེ་ལ་དྭགས་སི་ཕྱིན་ཆད་པོ་ནང་ཡིན་ལ་བོར་ཏེ་ཕྱག་ལས་མཛད་ཅེས་པོ་ང་དང་ཚང་མའི་ཕི་ཡ་མ་ཁག་ཅན་སོང་སྟེ་ནོག་བསམ་མ་རག། གལ་ཏེ་དེ་རིང་ང་དང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་སྟེ་སྟིང་ནས་ཀ་ཟུག་གི་བ་ཀུ་ལ་རིན་པོ་ཆེ་སྐུ་མདུན་ནས་ངན་ལམ་པོ་བསྒྲུབས་ཏེ་སྟིང་ནས་ད་ཨི་ངན་ལམ་པོ་ཀ་ཟུག་ཞིག་བ་ཀུ་ལ་རིན་པོ་ཆེ་སྐུ་མདུན་ནས་ང་དང་བསྟན་ཏེ་ཡིན་པིན། དེ་འོ་ནི་ཀ་དན་ད་བབས་མ་ཐུབ་པ་ང་དང་རང་ནང་འཛིང་སྟན་འདུག་ན་ངའི་ཁ་ལས་ན་ང་དང་ཚང་མ་བསོད་བདེ་མེད་མཁན་ཆ་ཅེས་ཡིན་ནོག། བ་ཀུ་ལ་རིན་པོ་ཆེ་སྐུ་མདུན་ལ་ཙམ་ཞིག་ང་དང་རྩི་ཡ་དེ་འོ་ན་མཉམ་པོ་གལ་ཏེ་ནོག་བསམ་ཅེས་ཙོགས་ང་དང་ཆ་ཅེས་ཡིན་ནོག། དེ་ནི་ང་དང་ཀ་ཟུག་ཞིག་ང་དང་བླ་མ་འུ་ཆོས་སེ་ང་དང་ཚང་མ་ལམ་ཅིག་བསྟན་ཏེ་སྐྱོད་ཡོད་པིན། དེ་འོ་ནི་ཀ་ང་དང་དེ་རིང་གཅིག་སོང་སྟེ་དན་ད་བབས་མ་ཐུབ་ན་དེ་ནི་དེ་སང་མ་བསོད་བདེ་མེད་མཁན་ནི་ལས་ཡང་ང་དང་ཕི་ཡ་ཅང་མེད་ད་ནོག། དེ་ནི་དེ་ཕི་ཡ་ངས་ལ་དྭགས་སི་མི་མང་ལ་ཡང་སྐྱར་དེ་རིང་ཨི་ཞག་བཟང་སི་སྐབས་ཡང་སྐྱར་མི་མང་ལ་ཞུ་བ་དེ་འོ་ཡིན། དོན་དག་མེད་མཁན་ནི་ང་དང་སྤེ་ར་འོ་ནི་ན་མ་ཡོང་ང་བདེན་པ་རང་ལ་དྭགས་བཞེངས་ཅེས་སི་ང་དང་དག་ས་སྐབས་པོ་ཡོད་དེ་ནོག། དེ་ན་ཚང་མ་གཅིག་སོང་སྟེ་ལ་དྭགས་སོ་མ་འོ་ཀ་ཟུག་ཞིག་ང་དང་ཁམས་སི་ཧི་སབ་བི་ཀ་ང་དང་ཀ་ཟུག་ཞིག་ང་དང་བསམ་མ་པིན། དེ་ན་འོ་ཀ་དན་ད་བབས་ཐུབ་ཅེས་སི་ཕི་ཡ་ཚང་མས་རོགས་མཛད་དེ་ང་དང་ཚང་མ་ལ་དྭགས་པོ་ ལ་དྭགས་སི་ཕྱིན་ཆད་པོ་བརྟན་པོ་ཅོ་ཅེས་པོ་ང་ཏི་ག་རག་ལས་ཏེ་ནོག། དེའོ་མེད་ན་ངའི་ཁ་ལས་ན་ང་ཏང་ཚང་མ་གཅིག་སོང་སྟེ་ཕྱག་ལས་མ་མཛད་ན་དེ་རིང་ཨི་ཙོགས་ཞག་བརྒྱ་ལའོ་ང་ཏང་རྩི་ཅེས་པའང་ཅང་ཨི་ཀ་དོན་དག་མེད་མཁན་ཅིག་གྱུར་ཅེས་ཟེར་ནོག། ཡང་བ་ཀུ་ལ་རིན་པོ་ཆེ་ང་ཏང་ཚང་མས་ཨི་ཙམ་རྩི་བ་མཛད་ད་ནོག། དེ་ནས་རྩི་བ་མཛད་ད་ན་ཀ་བླ་མ་འུ་ཆོས་སེ་ང་ཏང་ཀ་ཀའོ་སལ་ཏེ་སོང་སྟེ་ཡོད་པིན། ཀ་ཟུག་ལམ་ལུགས་སྲོལ་རྒྱལ་ལ་བསྟན་ཏེ་སོང་སྟེ་ཡོད་པིན། ལ་དྭགས་སི་ཕི་ཡ་ཉིན་ལམ་སོ་མེད་ལྟས་ཏེ་ཡོད་པིན། དེ་འོ་ནས་ཀ་དེ་རིང་ང་ཏང་དེ་ན་ཉིན་ལམ་ངོ་སྒྲུབ་པ་ལ་རྐྱེན་ལ་ཁྱེར་མ་ཐུབ་ན་དེ་ནི་ངའི་ཁ་ལས་ན་ང་ཏང་ཨིན་ན་ཟུག་གི་ཁ་ནས་ང་ཏང་ལྟན་ཅེས་ཤིག་མ་ནས་སྙིང་ནས་རྩི་བ་མེད་མཁན་ཙོགས་ཤིག་ང་ཨི་ཙོགས་ཤིག་ཨིན་ནོག་བསམ་མ་རག། དེ་ཕི་ཡ་ངས་ཡང་སྐྱར་ལམ་ཕོག་ཅིག་མི་མང་ཚང་མ་ལ་ཞུ་བ་ཨིན། དེ་ནས་ཡང་མཉམ་པོ་མཉམ་པོ་ལ་དྭགས་སི་མི་མང་ལ་དེ་རིང་ངས་ཨི་འཁྲུངས་སྐར་སྟོན་ཅེས་སི་སྐབས་ངས་ཡང་སྐྱར་ཡང་དེའོ་ཞུ་བ་ཨིན་གི་ང་ཏང་ཨི་ཀོ་བིཌ་ནད་ཡམས་པོའང་མ་ཡང་མོ་ཞིག་ག་ནེ་ན་མ་མཛད། ཨིན་ན་ཟུག་གི་དག་ས་ང་ཞེ་ཨི་ཀའུན་སིལ་ལའང་ཨིན་ན་ཟུག་གི་འཁྲུངས་སྐར་བརྒྱ་ནང་བཞི་པའོ། ང་ཞ་རང་ཧི་སབ་བི་ཀ་མ་ཆེ་ཆེ་རྒྱ་རྒྱ་ནང་མཉམ་པོ་མ་རྒྱ་ཤན་ང་ཏང་རྩི་ཅེས་སི་ང་ཞེ་བརྩོན་འགྲུས་ཅོ་ས་ཞིག་བསམ་སྟེ་ཡོད་པིན། མ་གར་ཨིན་ཀྱང་ཨི་ཀོ་བིཌ་ནད་ཡམས་པའི་བཞག་སྟེ་ང་ཏང་ཡོ་ཙམ་ཞིག་ཆེན་མོ་རྩི་དགོས་ཤེས་ཡོད་པིན། དེ་ཙམ་ཞིག་རྩི་མ་ཐུབ་པ་ནོག། སིམ་བོ་ལིག་ཅིག་ཕི་ཡ་ང་ཞེ་དེ་རིང་ཨིན་ན་ཀའུན་སིལ་ལི་སེཀ་ཊེ་རི་ཡེཊ་ལ་ང་ཞ་རང་ཀོན་ཕ་རེན་སི་ཧོལ་ལི་ན་རྩི་ནང་ཡོད་དེ་ནོག། ང་ནང་ངའི་ཐོབ་པ་ཨེག་ཛེ་ཀེ་ཊིབ་ཀའུན་སི་ལར་ནང་མཉམ་པོ་ང་ཞེ་ཨོ་ཕིས་སི་སི་ཊཱཕ་ངུན་ང་ཞེ་ཁོང་མཉམ་པོ་ང་ཞེ་མ་ཆུང་ང་ཞེ་ཟུག་མེ་ཕིལ་ཅིག་ནང་ང་ཞེ་རྩིན་ཡོད་དེ་ནོག། ངས་མི་མང་ལ་དེ་ན་འོན་ཀི་ཨི་ཡོ་ཚང་མ་ཀོ་བིཌ་ནད་ཡམས་པོ་ནང་ངེ་ན་བོར་ཏེ་མཛད་དེ་ནོག། དེ་ན་ཙོགས་ལ་མི་མང་ལ་ཞུ་བ་ཨིན་ཀི་ཅི་ཞིག་ངེ་ཞེ་ཡང་ང་ཏང་འོ་སྡོམ་མེ་ང་ཏང་སེ་ལི་བྲེ་ཤན་ཅིག་ཡོད་ན་ང་ཏང་རྩི་དགོས་ཤེས་ཤིག་ཡོད་ན་དེ་འོན་ཙམ་ཐུབ་ངན་ནང་མི་རྩི་ཅེས་མཛད་ན་ངའི་ཁ་ལས་ན་ང་ཏང་ཚང་མའི་ཕི་ཡ་མ་རྒྱལ་ལ་ལུས་ཤེས་ཟེར་ནོག། དེ་ནས་གོར་མེན་ནས་ཙམ་ཞིག་ང་ཏང་དག་ས་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནས་ང་ཏང་སལ་སྤེལ་ང་ཏང་ SOP ཞིག་ང་ཏང་གཞུང་ང་ཕབ་སྟེ་ཡོད་དེ་ནོག། དེ་ SOP ངོ་ནས་ཀ་དྲན་དྲ་བབ་ཤེས་སི་བརྩོན་འགྲུས་མཛད་ན་མ་རྒྱལ་ལ་ཆ་ཅེས་ཟེར་ནོག། ཇ་ག་མང་པོའི་ཀ་ད་རུང་ང་ཏང་མཐོང་འདུག། ཚོང་ཁང་ངོ་ནས་མདུན་ལ་ཕི་ལོག་ངོ་ན་མ་ནས་ཕྱོགས་བཞི་ག་མི་མང་པོ་འཛོམས་ཏེ་ཡོང་འདུག། དེ་འོན་མཛད་དང་མ་མཛད་བར་ཡང་བོར་ཏེ་ངེ་ཞེ་ཕྱག་ལས་ཀུན་མཛད་ཅེས་མཛད། དག་ས་བེ་སི་ཡང་ང་ཏང་སེག་ཤན་ 144 ང་ཏང་གཞུང་ང་ཕབ་སྟེ་དེ་འོན་ནས་ཀ་ལག་ལེན་ཅོ་ཅེས་མཛད་ན་ངའི་ཁ་ལས་ན་ངེ་ཞེ་ང་ཏང་ཚང་མའི་རོགས་མེད་ན་ང་ཏང་ཚང་མ་ཨི་བེ་ཀ་ཀ་ནས་ཐར་སྐྱེལ་པོ་ཆ་ཅེས་མ་ནོག། དེ་ནས་ངས་མི་མང་ལ་དེ་ན་ཞུ་བ་ཨིན། དེ་རིང་ང་ཏང་རྒྱལ་སྲས་བ་ཀུ་ལ་རིན་པོ་ཆེ་བརྒྱ་ནང་བཞི་པའི་འཁྲུངས་སྐར་དུས་ཆེན་ནི་སྐབས་ཚང་མས་ང་ཏང་ཨིན་ན་ང་ཁ་ཆད་ཅིག་བཏང་ན་ཨིན་ན་ང་ཏང་སྐུ་སྐྱེ་ཞིག་གི་ཚོད་ལ་ང་ཏང་གི་ཨི་ཀོ་བིཌ་ནད་ཡམས་པོ་ང་ཏང་ལ་དྭགས་ནས་མེད་མཁན་ཅོ་ཨིན། ཨིན་ན་ང་ཚང་མ་གཅིག་སོང་སྟེ་རོགས་ཅོས་ཏེ་ང་ཏང་ཚང་མས་ཨིན་ན་ང་ཏང་དོན་དག་མེད་མཁན་ནི་འུ་ཡ་མ་སྤེལ་ལ་རོགས་མཛད་དེ་ཨེཌ་མི་ནིས་ཊྲེ་ཤན་ནང་མཉམ་པོ་དཔུང་པ་ནང་དཔུང་པ་མཐུན་ཏེ་མཉམ་པོ་གཅིག་ནང་གཅིག་ག་ཙམ་ཞིག་ང་ཏང་ཀོ་བིཌ་ཝོ་རི་ཡར་ཀུན་ཡོད་དེ་འོན་ཚང་མས་སྲོག་བཏང་མཁན་ཀུན་དེ་འོན་ཚང་མས་མཚན་ཉིན་མེད་ད་ལ་དྭགས་སི་ནང་ཨི་ནད་མེད་མཁན་ཅོ་མཁན་ཀུན་ནི་ནང་ཙམ་ཞིག་རོགས་མཛད་དེ་ཡོད་དེ་འོན་ཚང་མ་ནང་ངེ་ན་བོར་ཏེ་དེ་རིང་ཨི་འཁྲུངས་སྐར་དུས་ཆེན་ནི་སྐབས་ཚང་མས་འུ་ན་བསྣམས་ཏེ་ངའི་ཁ་ལས་ན་ཨི་ཀོ་བིཌ་ནད་ཡམས་པོ་མེད་མཁན་ཅོ་ཨིན་ཟེར་མཁན་པོ་ནང་ངེ་ན་བོར་ཏེ་ཕྱག་ལས་མཛད་ཟེར་ཏེ་ཞུ་བ་ཨིན། དེ་ནས་ཡང་སྐྱར་ལམ་ཕོག་ཅིག་ང་ནང་ངའི་ཚོགས་པ་ཚང་མའི་ཕྱོགས་ནས་ལ་དྭགས་རང་སྐྱོང་ཚོགས་པའི་ཀའུན་སི་ལར་ཚང་མའི་ཕྱོགས་ནས་ལ་དྭགས་སི་མི་མང་ལ་བརྒྱ་ནང་བཞི་པ་རྒྱལ་སྲས་བ་ཀུ་ལ་རིན་པོ་ཆེ་